ဓမ္မမိတ်ဆွေ သူတော်စင်အပေါင်းတို့၊ ဘဝမှာ အောင်မြင်ခြင်းရတနာ မင်္ဂလာပေါင်း ပစ္စည်းကိုတို့ငါ ဘဝတု သမ္ဗမင်္ဂလာ သုံးကာလတော်မြတ်ကြီး။ Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te. Bhavatu sabbamaṅgalaṃ သုံးဂါထာ၏ ပါဠိအနက်တော်။ Sabbamaṅgalaṃ လုံးစုံသောမင်္ဂလာသည် ဝါကောင်းကျိုးစီးပွားကြီးပွားတိုးတက်ကြောင်း မင်္ဂလာအပေါင်းကောင်းမှန်သမျှသည် Bhavatu ဖြစ်ပါစေတည်း။ Sabbadevatā လုံးစုံသောနတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbabuddhānubhāvena လုံးစုံသောဘုရားရှင်တို့၏ တန်ခိုးတည်စွာအနုဘုဒ္ဓကြောင့် တေ ထိုသတ္တဝါတို့သည် သရဂါဂတိသုခိ ကိုယ်ရောစိတ်ပါ အေးချမ်းသာခြင်းရှိကြကုန်သည် Bhavantu ဖြစ်ကြပါစေကုန်သတည်း။ Sabbamaṅgalaṃ လုံးစုံသောမင်္ဂလာသည် ဝါကောင်းကျိုးစီးပွားကြီးပွားတိုးတက်ကြောင်း မင်္ဂလာအပေါင်းကောင်းမှန်သမျှသည် Bhavantu ဖြစ်ကြပါစေကုန်သတည်း။ Sabbadevatā အလုံးစုံသောနတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbadhammānubhāvena အလုံးစုံသောတရားတော်တို့၏ သတ္တိရှိစွာအနုဘုဒ္ဓကြောင့် တေ ထိုသတ္တဝါတို့သည် သဗ္ဗဒါ ခပ်သိမ်းသုခိ ကိုယ်ရောစိတ်ပါ အေးချမ်းခြင်းရှိကြကုန်သည် Bhavantu ဖြစ်ကြပါစေကုန်သတည်း။ Sabbamaṅgalaṃ လုံးစုံသောမင်္ဂလာ ဝါကောင်းကျိုးစီးပွားကြီးပွားတိုးတက်ကြောင်း မင်္ဂလာအပေါင်းကောင်းမှန်သမျှသည် Bhavantu ဖြစ်ကြပါစေကုန်သတည်း။ Sabbadevatā လုံးစုံသောနတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbasaṅghānubhāvena အလုံးစုံသောသံဃာတော်အရှင်သူမြတ်တို့သည် တန်ခိုးရှိစွာအနုဘုဒ္ဓကြောင့် တေ ထိုသတ္တဝါတို့